ເສຍດາຍທີ່ໄມ່ໄດ້ໄປຕໍ່ ແຕ່ກໍຂອບຄຸນທີ່ຢ່າງນ້ອຍໄດ້ເຈີກັນ ແລະ ຍັງເປັນຄວາມຊົງຈຳດີໆໃຫ້ກັນ. ອັນທີ່ຈິງແລ້ວ ກໍຢາກພະຍາຍາມໄປຕໍ່ ແຕ່ໄປໄມ່ໄຫວແລ້ວຈິງໆ. ແຕ່ເຖິງຈະມາໄດ້ແຄ່ນີ້ ກໍໄມ່ເປັນໄລ ເຖິງຈະເປັນຊ່ວງເວລາສັ້ນໆກໍເຖີ ແຕ່ໂຄດມີຄວາມສຸກເລີຍ. ໄມ່ໄດ້ຢາກຂໍອະໄລ ນອກຈາກຂໍໃຫ້ເທີປອດໄພ ໄມ່ວ່າຈະຢູ່ໃນອ້ອມກອດຂອງໃຄກໍຕາມ. ລົມພັດຜ່ານ. ຄວາມຮັກຄົງດີຕົງທີ່ ມັນສາມາດຫຍໍ້ຂະໜາດຈັກກະວານອັນກວ້າງໃຫຍ່ ໃຫ້ເຫຼືອພື້ນທີ່ເທົ່າໃຈພຽງສອງດວງ. ຖ້າໃຄເຫັນຄ່າເຮົາເປັນແຄ່ເສດຂະຫຍະ ກໍຈົ່ງຢຸດເສຍສະຫຼະຫົວໃຈໃຫ້ເຂົາໄດ້ແລ້ວ. ບາງຄົນໄມ່ໄດ້ຫາຍໄປເພາະໄມ່ວ່າງ, ເຂົາຫາຍໄປເພາະເຮົາໄມ່ມີປະໂຫຍດແລ້ວ. ຍາມເຮົາມີປະໂຫຍດໂທຫາເຮົາທຸກວັນ, ແຕ່ພໍເຮົາໝົດຜົນປະໂຫຍດຈາກທີ່ດູເໝືອນສະໜິດສະໜົມ ມາວາງແບບພີ່ນ້ອງ ແບບຫ້ອງນ້ຳ. ແຕ່ຫຼາຍຄົນກໍວ່າໃຫ້ເຮັດຍາວສຸດ ຫ້ອງນ້ຳນະ ມັນກວ້າງຍາວໂພດເນາະ ປຶກຈັ່ງຊີ້ເນາະ. ຖ້າຍາວສຸດນີ້ມັນຊິໄດ້ປະຕູຢູ່ທາງນີ້ ມັນບໍ່ງາມ. ຖ້າເຮົາເຮັດແນວນີ້ນີ້ ປະຕູມັນຕ້ອງຢູ່ທາງນີ້ ທາງນີ້ມັນກໍຍັງພໍດີໄວ້ຕູ້ເສື້ອຜ້າ ຕູ້ຂອງເນາະ ເຄື່ອງເກົ່າເຮົານີ້ເດ້ ເອົາໄວ້ນີ້ ຄານນະ ໃຫ້ເຂົາເຈົ້າເຮັດມາຮອດພີ້ເລີຍ ມັນຈັ່ງແຂງ. ຫາກແຕ່ວ່າໃຫ້ມັນຕ່ຳລົງກວ່ານີ້. ເອົາຄານຫ້ອງນ້ຳຕ້ອງຕ່ຳຕົວລົງກວ່າຕົວນີ້ບໍ່? ແມ່ນ ເພາະວ່າ ອໍ ມັນຕ້ອງຂອບລົງເນາະ ອໍ ຕົກລົງ ຕ່ຳກວ່າຫ້ອງນອນ ເພາະວ່າຖ້າມັນສູງກັບຫ້ອງນອນແຫຼະ ນ້ຳມັນຊິໄຫຼອອກໄປໃນຫ້ອງນອນເນາະ. ຄັນບໍ່ເຮັດ ຄັນເຮັດທໍລະນີມັນກໍຊິຂີ້ລ້າຍ ມັນຊິງາມ ຄັນກໍ່ຫຼັກໄວ້ເປັນຂອບຄານນະ ເຮົາເຮັດແນວນີ້ ເຮົາກໍຊິມາຕັ້ງໃຫ້ເຂົາເຈົ້າພັງທໍ່ໄວ້ປະມານນີ້ 40 ເຊັນອອກມາ 40 ເຊັນ. ຂ້ອຍຊິຂຸດໂຖສ້ວມຢູ່ທາງນີ້ ຂຸດຫ້ອງນ້ຳ ເຮົາເອົາໄປໃກ້ໆຮົ້ວກໍໄດ້ ໃກ້ຮົ້ວເນາະ ແຕ່ຕົວນັ້ນກໍເຮົາກໍຕ້ອງເອົາລຽບມັນ ເອົາມາລົງນີ້ກໍໄດ້ບໍ່? ເອົາມາລົງນຳກັນນີ້ ຫ້ອງເນາະ ຫ້ອງນ້ຳຕົວນັ້ນ ຫຼືວ່າເອົາໄປພຸ້ນບໍ່? ເອົາມານີ້ກໍຈະດີເນາະ ມັນ ເພາະວ່າຕົວນີ້ມັນຢູ່ປະມານນີ້ເນາະ ມັນຊິມີແຄ່ນີ້ເນາະ ແມ່ນ ແມ່ນ ລະຫວ່າງທາງນັ້ນກັບຝັ່ງນີ້ກໍພໍປານກັນເນາະ ຄວາມໃກ້ ຄວາມໄກ ຕົວນັ້ນຊິເກະກະກວ່າ ແມ່ນ ແລ້ວເຮົາ ຕົວນີ້ກໍຊິເຈາະຢູ່ແຈນີ້ ເອົາລົງຕົວນີ້ແບບລ້ຽວໄປນີ້ ຊິມອບໃຫ້ຊ່າງເຂົາເຈົ້າເຮັດໃຫ້ບໍ່? ກໍຍັງບໍ່ທັນວ່ານະ ເວົ້າ ກໍຍັງບໍ່ທັນວ່າເດ້ ກໍຖາມຈຸເຈົ້າກ່ອນນີ້ເດ້ ບໍ່ ຄັນວ່າເຂົາເຈົ້າເຮັດຄືເສົານີ້ຢາກໃຫ້ສາບ ງາມ ສາບເລີຍແມ່ນບໍ່? ແມ່ນ ອັນທາງນອກທາງໃນສາບໝົດ ໃສ່ຕາໜ່າງນີ້ເດ້ ໃສ່ຕາໜ່າງລະສາບເນາະ ຕາໜ່າງເຫຼັກນະສາບ ແມ່ນ ອັນ ຫຼັງຈາກເຮົາກໍ່ແລ້ວແຫຼະ ເຮົາກໍ່ພຽງເສົາແຫຼະ ກໍ່ໃຫ້ພຽງກັບເສົາເລີຍ ບໍ່ໃຫ້ກໍ່ຫຼຸດເສົາ ບັດສາບເປັນສາບ ອັດເສົາໃສ່ຕາໜ່າງ ສາບອັດເລີຍມັນງາມ ເພາະວ່າ ບາງເສົາເນາະ ມັນຊິເປັນແນວນີ້ເດ້ນີ້ ເຫັນບໍ່? ເວລາທາສີມັນຊິ ບາດເຮົາຕົກແຕ່ງ ມັນຊິຍາກ ງາມ ມັນຊິແນມເຫັນຈຸດບົກຜ່ອງເລີຍນະ ອໍ ມັນຫຼາຍຄືເຮືອນທີ່ຄົນເຫຼັກນະ ຈົ່ງໂຄ້ງ ເຫຼັກກະຈົ່ງ ບັດທາສີແລ້ວມັນບໍ່ງາມ ແນມເຫັນເຫຼັກ ບັດຜູ້ມາຕົກແຕ່ງແລ້ວມັນລຳບໍ່ເຫັນ ແມ່ນໆ ໃຜກໍຢາກລຳເນາະ ເປັນງານເກັບງານແກະ ໃຜກໍຢາກຍາກຢູ່ ຢາກຍາກ ຄັນກະເທີນສາບຝາແລ້ວກໍສາບພ້ອມກັນເລີຍ ໃຫ້ມັນຕໍ່ໃສ່ກັນເລີຍ ມັນຊິງາມ ກໍບໍ່ທັນວ່າອັນນັ້ນລົມກັນ ແຕ່ວ່າເຮົາບໍ່ທັນເລີຍ ເຂົາເຈົ້າກໍໃຫ້ເຂົາເຈົ້າເຮັດຊ່ອຍກັນໄປນຳ ຕົວນີ້ກໍເຮັດຄານມາພີ້ເລີຍ ແລ້ວກໍພັງທໍ່ ພັງແຕ່ທໍ່ນີ້ແຫຼະວ່າ ມັນກໍທໍ່ນ້ຳເນາະ ນ້ຳເສຍ ນ້ຳ ທໍ່ຫົວສ້ວມກັບທໍ່ນ້ຳຖິ້ມ ທໍ່ນ້ຳຖິ້ມກໍລົງນີ້ ລົງນີ້ກໍໄດ້ ທໍ່ນ້ຳຖິ້ມກໍລົງແຫຼະ ບໍ່ແທງອອກ ບໍ່ແທງອອກຝາ ບໍ່ງາມ ຄັນເຮົາເອົາອອກຢູ່ເທິງແລ້ວ ມັນເຫັນທາງນອກງາມ ມີແຕ່ເຮົາເອົາລົງໄປແລ້ວໃຫ້ມັນອອກຢູ່ ອໍ ໃຕ້ເນາະ ໃຕ້ ອໍ ຕ່ຳນີ້ມັນຊິງາມກວ່າ ເພາະວ່າອະນາຄົດບໍ່ແນ່ ຂ້ອຍກໍຊິເຮັດຄົວມາດ້ານຫຼັງນີ້ເດ້ ແມ່ນ ທາງນີ້ກໍຊິເປັນຫ້ອງໂຖງໄດ໋ນະ ຫ້ອງໂຖງອັນນັ້ນມັນແຄບ ທາງເຂົ້າມາແລ້ວຄືຢາກໃຫ້ມັນລ່ວງມາເລີຍ ຄວາມຄິດຂ້ອຍນະ ຊັ້ນຂ້ອຍຊິໃຫ້ເຈົ້າອັນ ຈະເພີ່ມອັນນັ້ນບໍ່ ຕົ້ນ ເພື່ອຂ້ອຍເຈີດອອກມາພີ້ ເຮົາ ເຮົາລົງໄປລຸ່ມແຫຼະ ມັນກໍຊິຝັງດິນໄປເລີຍ ບໍ່ເຫັນ. ສົມມຸດເຮົາເຮັດອັນເຮືອນຄົວຫຍັງ ເຮົາກໍຖົມໄປເລີຍ ເອົາແຕ່ຊິດດີໆນີ້ໄປເລີຍ. ເພາະວ່າເຮັດນີ້ກໍຈັກຊິຈັກມື້. ແມ່ນ. ທີ່ວ່າອັນນັ້ນເຮັດເຈົ້າກ່ອນ ເພິ່ນວ່າເຮັດເຮົາກ່ອນ. ເພິ່ນຈົ່ມຢູ່ ສາວລອຍເວົ້າວ່າຈົ່ມຢູ່ ພີ່ນ້ອງ. ໂອ້ຍ ຊ່າງທ້າວກໍບອກມື້ນັ້ນມື້ນີ້ຢູ່ ເງິນຊິເບິດກ່ອນ ເພິ່ນເວົ້າເລື່ອງນະ ເພິ່ນຢ້ານເງິນເບິດກ່ອນ ເພິ່ນວ່າ ກໍເລີຍໃຫ້ ເພາະວ່າເຮົາກໍຢາກໃຫ້ ເຮັດກຸສະລະ ຢາກໄດ້ກໍ່ໃຫ້ໄວຢູ່ອັນນີ້ນະ ເພາະວ່າບໍ່ແມ່ນວ່າພ້າວນຳມັນເຈົ້າ ບໍ່ແມ່ນວ່າພ້າວນຳມັນຜົວເອົາເງິນໃຫ້ແມ່ ກໍພ້າວນຳເຮືອນ ເພາະວ່າເຮືອນນີ້ຊິແຂງແຮງສ່ຳໃດ ເສົາຊິແຂງແຮງສ່ຳໃດ ຖ້າລົມມັນມາ ມັນບໍ່ມີຝານະ. ຫຼາຍຄົນກໍເວົ້າຢູ່ພີ່ນ້ອງ ມັນໄດ້ແຕ່ຫຼັງຄາແຫຼະ ແບບຢ້ານພາຍຸຝົນໜ້າຝົນໃໝ່ແບບນີ້ລະຢ້ານ ຢ້ານມັນ ເສົາມັນບໍ່ທັນມີຕົວຄຶງຊ່ອຍເດ້ ຍັງບໍ່ມີຕົວຄຶງຕົວດຶງຫັ້ນນະ ຢ້ານມັນວຶບ. ຝົນຕົກບໍ່ມີໝ່ອງຮົ່ວບໍ່? ລືມຖາມ ລືມຖາມ ບໍ່ມີໝ່ອງຮົ່ວບໍ່? ໝ່ອງຝົນຕົກແຮງ. ຂ້ອຍກໍບໍ່ມາຢືນ ຂ້ອຍກໍບໍ່ໄດ້ສັງເກດ ມີແຕ່ລົມພັດລົງມາ ຝົນລົງມາຍ້ອຍແທ້ນີ້. ຖາມເຂົາບັກອ້ອຍອີດອຍຢູ່ເຮືອນກໍບໍ່ມີເດ້ລະ ກໍນຽບ ຢູ່ເຮືອນກໍບໍ່ຮູ້ວ່າບໍ່. ດຽວຝົນຕົກແຮງ ດຽວຊິມາຢືນເບິ່ງໃໝ່ ເພາະມັນຕົກຍາມກາງຄືນເນາະ ໄປຊິໄດ້ມາຢືນເບິ່ງ. ໂອ້ ມື້ລົມມາແຮງນີ້ ເຮືອນ ນີ້ບ້ານຂ້ອຍ ຂ້ອຍຄຶດນຳເຮືອນຫຼັງນີ້ ພໍແຮງ ລົມມາທາງນີ້ ບໍ່ຢູ່ໂລດວ່າແນວໃດ ມາແຮງອີ່ຫຼີມື້ນັ້ນ ເປັນເຮືອນຫຼັງຕ່ຳໆ ມັນຊິບໍ່ໄດ້ສູງ ສ່ຳມັນ ສ່ຳຫຼັງຫ້ອງນ້ຳນີ້ ມັນຍັງເປີດໄປຈົນໝົດ. ແລ້ວຈັ່ງຊິໄລ່ເບິ່ງວ່າມັນຊິໝົດເທົ່າໃດນີ້ ຄ່າສ້າງ ຄ່າອຸປະກອນອີ່ຫຍັງແຫຼະ ແລ້ວກໍຈັກມື້ຈັ່ງຊິໄດ້ເຮັດ ແລ້ວຈັ່ງເວົ້າກັນ. ຄັນວ່າເຂົາເຈົ້າອັນນັ້ນກໍໃຫ້ເຂົາເຈົ້າເທໃຫ້ ແລ້ວເຂົາເຈົ້າກໍ່ຖ້າ ກໍ່ໃຫ້ ລາວຈະມາຕົກແຕ່ງໃຫ້ ທາງໃນທາງຫຍັງມັນ. ເລື່ອງກັນເນາະ ເອື້ອຍເພິ່ນນະເນາະ ເອື້ອຍຢູ່ທາງອາເມລິກາ ເພິ່ນບອກວ່າຢາກໃຫ້ເທ ຢາກໃຫ້ເທ ແລ້ວກະນາງກໍເລີຍວ່າ ບໍ່ແນ່ ຊິໃຫ້ເຂົາກໍ່ໃຫ້ເລີຍ ກໍ່ຜະໜັງນະ ມັນຊິໄດ້ມີຕົວຍຶດກັບອັນນີ້ເດ້ ກັບຫຼັງຄານະ. ກໍເບິ່ງກ່ອນ ເບິ່ງກ່ອນ ເມັດເງິນກ່ອນ ວ່າມັນຊິພໍກໍ່ໄດ້ບໍ່ນະ. ກະເປັນໄປບໍ່ໄດ້ກັບຊ່າງເນາະ ກະຄືພໍ່ເຖົ້າເຂົາບອກແປັບ ຢ່າງເຂົາໄປເລີນ ດຽວກໍຊິຖາມເບິ່ງໃໝ່ ເພາະວ່າຕື່ນມາກໍເຂົາກໍໄປທຳໜ້າທີ່ໃຜມັນ ກໍບໍ່ໄດ້ພໍ້ຜູ້ໃດ. ຊິເວົ້າກັບອ້າຍເບິ່ງ ບັດມື້ແລງນະ ນາງວ່າ ກໍຊິເວົ້າກັບອ້າຍເບິ່ງ ແລ້ວກໍຊິໂທຖາມບ່າວແປັບເບິ່ງ ວ່າງານຍັງຫຼາຍບໍ່ ອີກດົນບໍ່ຊິໄດ້ແລ້ວນະ. ແມ່ນ ກໍປະມານນັ້ນລະ. ມັນຊິກໍ່ໄດ້ເຄິ່ງດຽວເລີຍ ກໍ່ໄດ້ຂ້າງດຽວ ອັນນີ້ບໍ່ໄດ້ກໍ່ ແມ່ນບໍ່? ມັນເປັນກະຈົກ ກະຈົກຍິງຍາວ ກະຈົກຍິງຍາວ. ຂະໜາດຄືກັນ ບໍ່ ຂ້າງໜ້າກໍເຊັດອັນເປັນບານກະຈົກທີ່ກົມໆ ແບບຫ້ອງອີວັນເດ້ ແຄ່ມຸມດຽວ ແລ້ວກໍມີປະຕູອອກໄປທາງນັ້ນ ປະຕູ ຂ້ອຍຊິຍັງຊິໃຫ້ເຂົາເທເກີຍອອກໄປໝ່ອງນັ່ງຫຼິ້ນຢູ່ໃດ໋ທາງນັ້ນ ແລ້ວ ແມ່ນ ກໍປະມານນັ້ນ ອາດຊິຕ່ຳກວ່າຫັ້ນໜ້ອຍໜຶ່ງ ຍາວໄປແລ້ວມີແບບ ມີໝ່ອງນັ່ງຫຼິ້ນ ແບບທີ່ເຈົ້າສົ່ງມາແລ້ວເປັນທາງດ້ານທາງກໍ່ ເຂົາກໍ່ທາງຫຼັງມີອູ່ມີຫຍັງນັ້ນແຫຼະ ແຕ່ຂ້ອຍຊິເຮັດເປັນທາງໜ້າ. ງາມຢູ່ນະ ງາມ ປູກໄມ້ມັນໃຫຍ່ໄວຢູ່ນະ ຕາກແດດ ຕາກແດດມັນຢູ່. ອັນລຸງລາວໄປເຮັດວຽກໃສອະ? ພໍ່ໃຫຍ່ເລີນບໍ? ບ້ານສົກຕູນນີ້ໃນບ້ານນີ້ ວຽກລາວຍັງຫຼາຍບໍ? ເຮົາກໍໄປເຮັດ ອອກຈາກນີ້ເຂົ້າໄປນີ້. ກໍ່ອ້ອມມັນນະ ກໍ່ຂຶ້ນຮອດເທິງນະ ເຮົາຈຶ່ງເທນະ. ອ້າຍລາວແນະນຳພີ່ນ້ອງ ຖ້າຊິເທພື້ນເນາະ ຫຼືວ່າຕ້ອງກໍ່ກ່ອນ ກໍຕ້ອງກໍ່ປະມານຈັກ ກ້ອນໜຶ່ງ ກ້ອນສອງ ຈັກແຖວສອງແຖວນະພີ່ນ້ອງ ມັນຈັ່ງບໍ່ຮ້ອນ ແລ້ວຄ່ອຍເທ ມັນຈັ່ງກໍໂອເຄ. ກໍບໍ່ເປືອງໄມ້ແບບພ້ອມ. ແມ່ນໆ ກໍບໍ່ເປືອງໄມ້ແບບ. ເພາະວ່າຖ້າກໍ່ຂຶ້ນຄຸງມັນໂລດ ແລ້ວເຮົາໄປເທນີ້ນະ ເຮົາເຂົ້າໄປປັບໜ້າປູນຢູ່ໃນນະ ໂອ້ຍ ຮ້ອນ. ແມ່ນ. ທັງອັນຕາມສວນຕາມຈົກອີກ ຕຳພາເປັນຕັ້ງເປັນຕັ້ງ. ແມ່ນ. ຂອບຄຸນຄຳແນະນຳ. ເພາະວ່າແນວໃດມັນກໍຊິໄດ້ກໍ່ຢູ່ແລ້ວເນາະ ປະຕູມັນເຮົາກໍບໍ່ໄດ້ເອົາປາດອອກ. ອ້າຍມາຖາມວ່າບັງຝົນຕົກນີ້ມັນຍ້ອຍບໍ່ ນາງກໍບໍ່ໄດ້ມາເບິ່ງນີ້ນະ. ເອົາຕົວແນງ ຄັນມັນຍ້ອຍກໍຊິໄດ້ຂຶ້ນໄປແປງນະ ຄັນມັນບໍ່ຍ້ອຍແລ້ວກໍປະເລີຍແຫຼະ. ໃນເຮືອນຍັງມີຍ້ອຍຢູ່ໃດ໋ ເຂົາ ອີຕາຈ້ອຍລາວມາເຮັດລອບສອງ ຍ້ອຍ ໄປບອກເຂົາ ເຂົາບໍ່ມາແປງໃຫ້ ເພາະວ່າອັນເພດານຂ້ອຍເປັນເວິງ ເປັນເວິງ ເປັນເວິງນ້ຳຫັ້ນເດ້ ມັນເປັນຈຸດນ້ຳ. ຢ້ານຫົວນັອດ ຫົວນັອດສຳຄັນ. ແມ່ນ ຢ້ານຫົວນັອດ. ເພາະວ່າເວລາອັນຝົນບໍ່ຕົກແລ້ວ ມັນບໍ່ຮູ້ແຫຼະ ຂຶ້ນໄປ ຂຶ້ນໄປເບິ່ງມັນກໍບໍ່ຮູ້ໄດ໋ ບໍ່ເຫັນວ່າມັນຮົ່ວໝ່ອງໃດ ມັນຫົວນັອດ. ພີ່ນ້ອງ ເຂົ້າໄປຕິດຕາມມັນທາງຊ່ອງພໍ່ໃຫຍ່ທ້າວເດີ ໄປເປັນກຳລັງໃຈໃຫ້ເພິ່ນແດ່ນະຈ້າ. ຊ່າງທ້າວຄົນລິມໂຂງເດີ ຊ່າງທ້າວ ຊາຍແດນຝັ່ງຂອງ ພາສາໄທ. ຊ່າງທ້າວ ໃຫ້ເບິ່ງກ່ອນ ຊາຍແດນຄົນ ອີ່ຫຍັງເກາະ ຊ່າງທ້າວຄົນລິມໂຂງ. ຊາຍແດນຝັ່ງຂອງເຈົ້າ. ນີ້ພີ່ນ້ອງ ນີ້ຄ່ະ. ແຄປໄວ້ແລ້ວກໍຄົນກໍໄປຫາເປັນກຳລັງໃຈໃຫ້ພໍ່ໃຫຍ່ທ້າວເດີພີ່ນ້ອງເອີຍ ເພິ່ນຈະໄດ້ຜ່ານກົດໄວໆຈ້າ ກະຜ່ານຄົນຕິດຕາມ ແລ້ວກໍຜ່ານຊົ່ວໂມງ ແລ້ວເພິ່ນກໍກອກພາສີໄດ້ຈ້າ ກໍຈະໄດ້ເງິນເຂົ້າ. ບໍ່ໄດ້ອັນ ຄລິບທີ່ເຈົ້າຖ່າຍໄປນີ້ ທີ່ມັນຍັງບໍ່ຜ່ານໄປແລ້ວ ມັນໄລ່ເປັນເງິນໃຫ້ ບັດເຈົ້າຜ່ານກົດ ມັນໄລ່ໃຫ້ເປັນເງິນໃຫ້ເບິດເລີຍ ຕັ້ງແຕ່ຄລິບແລກເລີຍ. ມີວິວເທົ່າໃດ ເປັນເງິນເບິດເລີຍ. ເປັນເງິນເບິດເລີຍ ແລ້ວມັນກໍຊິມາອອກ ມາຈ່າຍໃນເດືອນທີ່ເງິນຈະອອກນະ ເປັນກ້ອນ.